ພີ່ນ້ອງກິນເຂົ້ານຳມຸກຈ້າ ອາຫານທ່ຽງ. ວັນນີ້ເຂົ້າສວຍນະຄະ ລາບງົວ ລາບເນື້ອສັບ ອີສານກະລາບງົວ ແກມບັກພິກໜ່ວຍຈັກໜ່ອຍ ມີຊີວິດຊີວາ ມີລົດຊາດແບບ ຈວດຈາດ ກະທຽມ ຜັກກາດລວກ. ຝົນຕົກຈ້າ ຊ່ວງນີ້. ອາກາດເຢັນແລ້ວກະຝົນຕົກແທບຊິຊຸມື້ແລ້ວ. ລືມ. ໝາກແປບ ສະລະແໜ່ ສະລະແໜ່ງາມຄັກຊ່ວງນີ້ ໄດ້ນ້ຳຝົນ. ອັນນີ້ຈາກສວນມຸກເດ້. ຫົວຫອມຄືຊຸບເປີສະຕາມາກເລີຍວັນນີ້ ອະລ່ອຍເຫາະ. ກາແຟໝົດກຳນົດສົ່ງຂອງອອກຈາກໂຮງງານວັນທີ 4 ສົ່ງໃຫ້ລູກຄ້າໄດ້ປະມານວັນທີ 6 ເດີຈ້າພີ່ນ້ອງ. ແລ້ວກະຄຣີມກັນແດດກະເບິດ ແຕ່ວ່າມື້ນີ້ທາງໂຮງງານແຈ້ງມາສົ່ງອອກມື້ນີ້. ຜັກສົດ ກິນແລ້ວສົດຊື່ນ. ອາຫານມື້ນີ້ມີແຮງ.